କରୋନାର ଦୁଇ ନମ୍ବର ଲହର୍ ଏତ୍କି ଭୟଙ୍କର ଆଏ ଯେ ପତର୍ ଝଡ଼ା ଦେଲା ଲେଖେନ୍ ଲୋକ୍ ଦିନୁ ଦିନ୍କେ ମର୍ତେଲ୍ ଯାଉଛନ୍। ତ ହେଥିର୍ ଲାଗି ବୋଲି ସାବଧାନତା ବରତିବାରଟା ନିହାତି ଜରୁରୀ ଆଏ। ସପ୍ତାହନ୍ତା ସଟ୍ଡାଉନ୍ ଚାଲୁଛେ, ଶନିବାର ରବିବାର 2 ଦିନ୍ ଯାକ ସହର ସଟ୍ଡାଉନ୍ ରହୁଛେ। ହେଲେ ସରକାରକର୍ ନୂଆ ଘୋଷଣା ଯେନ୍ଟା ହେଇଛେ, ମେ 5 ତାରିଖନୁ ଆଏବାର 14 ଦିନ୍ ତକ୍ ରହେବା ଲକଡାଉନ୍। ତ ଲକଡାଉନ୍ ଲାଗି ଆଜି ସମ୍ବଲପୁରନେ ଦେଖବାର୍ ଲାଗି ମିଲିଛେ ବହୁତଟେ ଭିଡ଼ ହଉଛେ। ଯେହେତୁ 14 ଦିନ୍ ତକ୍ ଲକଡାଉନ୍ ରହେବା, ଲୋକମାନେ ତାଙ୍କର୍ ଯାହା ବି ଆବଶ୍ୟକୀୟ ସାମଗ୍ରୀ ସବୁ ଘିନବାର୍ ଲାଗି, ଘିନା ବିକା କରବାର୍ ଲାଗି ଆଜି ସମ୍ବଲପୁରର ମେନ୍ ମୁଖିଆ ଜାଗା ମାନକେ ଦେଖବାର୍ ଲାଗି ମିଲିଥିଲା, ବହୁତ ଭିଡ଼ ହଉଛେ। ତ ଆଜିର୍ ଭିଡିଓନେ ଦେଖମା କେନ୍ତା କାଣା ହିସାବେ ପରିସ୍ଥିତି ରହିଛେ, ଲୋକ୍ କେତେ ଜମା ହଉଛନ୍, କେନ୍ କେନ୍ ଜାଗାନେ ବେଶୀ ଭିଡ଼ ଦେଖବାର୍ ଲାଗି ମିଲୁଛେ, ଦେଖମା ଆଜିର୍ ଭିଡିଓନେ। ମୁଇଁ ଶୁଭଶ୍ରୀ, ଆପଣମାନେ ଦେଖୁଛନ୍ ପହରା। ସମ୍ବଲପୁରରେ ବହୁ ମାତ୍ରାରେ କରୋନାର ପ୍ରାଦୁର୍ଭାବ ବଢ଼ି ଚାଲିଛି। ଆଉ ଆଜି ଦିନରେ ଆମ ସମ୍ବଲପୁରରେ 520 ପଜିଟିଭ୍ ବାହାରିଛି। ତାପରେ ଏତେ ମାତ୍ରାରେ ବଢ଼ି ଚାଲିଛି, ତ ସରକାର ପୁଣି ତାଲାବନ୍ଦର ଡିକ୍ଲାର କରିଛନ୍ତି ଆସନ୍ତା 5 ତାରିଖରୁ 19 ତାରିଖ ପର୍ଯ୍ୟନ୍ତ, ଯେଉଁ ଦୀର୍ଘ 14 ଦିନ କାଳ ତାଲାବନ୍ଦ ରହିବ। ତ ଲୋକମାନେ ବଜାର, ମାନେ ଖାଦ୍ୟ ସାମଗ୍ରୀ ସଂଗ୍ରହ ନ କଲେ କେମିତି ଚଳିବେ? ସେଇ ଦୃଷ୍ଟିରୁ ଆଜି ବଜାର ବହୁତ ଭିଡ଼ି ଅଛି। ଆଏବାର 5 ତାରିଖନୁ 19 ତାରିଖ ତକ୍ ମୂଲ ହେବାର୍କେ ଯାଉଛେ ଲକଡାଉନ୍। ଫିର୍ ଥରେ ଲକଡାଉନ୍ ଫିରିଛେ। ହେଥିର୍ ଲାଗି ବୋଲିକରି ଆଜି ବଜାର ମାନକେ, ଦୁକାନ ବଜାର ମାନକେ ଦେଖବାର୍ ଲାଗି ମିଲିଛେ ନାଇଁ ନାଇଁ ଥିବାର ଭିଡ଼। ଲୋକ୍ ବାକ୍ ସମସ୍ତେ ଆସିକରି ଘିନା ବିକା କରୁଛନ୍। କାଏଁ ଯେ କି 14 ଦିନଟେ ଲକଡାଉନ୍ ହେଇକରି ସମସ୍ତେ ରହେବେ ଘର୍ ଭିତରେ, କେହି ବାହାରକେ ବାହାରି ନାଇଁ ପାରନ୍। ତ ହେଥିର୍ ଲାଗି ବୋଲିକରି ଆଜି ସହର ବଜାର ମାନକେ ବହୁତଟେ ଭିଡ଼ ଦେଖବାର୍ ଲାଗି ମିଲିଛେ। ତ ଆଜିର୍ ଭିଡିଓରେ ଆପଣମାନେ ଦେଖଲେ କେନ୍ତା କାଣା ହିସାବେ ରହିଛେ ବଜାରର ସ୍ଥିତି, ରାସ୍ତାଘାଟର ସ୍ଥିତି। ତ ଆଜିର୍ ଭିଡିଓରେ ଏତ୍କି ଥିଲା। ଆଜିର୍ ଭିଡିଓ ଆପଣମାନକେ କେନ୍ତା ଲାଗଲା, ଆମକୁ କମେଣ୍ଟ କରି କରି ନିଶ୍ଚୟ ଜଣାଉନ୍। ଆଉ ଯଦି ଆପଣମାନେ ଭିଡିଓକେ ଫେସବୁକରେ ଦେଖୁଛନ୍, ତ ଆମର ପେଜ୍କେ ଲାଇକ୍ କରୁନ୍। ଆଉ ଯଦି ୟୁଟ୍ୟୁବରେ ଦେଖୁଛନ୍, ତ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ରହୁଛେଁ, ଜୁହାର।